ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་གའོ་དེ་ནས་ང་དང་གཞུང་ལུགས་སྣ་ཚོགས་ལས་བཏུས་པའི་བསླབ་བྱ། ང་དང་སྡེ་ཚན་ནི་དེ་ནས་87པའོ་ཞུ་ཅེས་ཡིན། སོང་པ་སང་ན་ད་སྡེ་ཚན་87པའོ་ཁྱེར་ཏེ་ནང་ང་དང་བྱམས་སྙིང་རྗེ་སྒོམ་ཅེས་པོ་ཙམ་ཞིག་ཁག་ཆེན་མོ་ནོག་ཙམ་ཞིག་གལ་ཆེན་མོ་ནོག་དེ་ཀ་ན་ང་དང་ཕན་ཐོགས་ག་ཟུག་ཞིག་ཡོང་ངད་ཀྱག་ཟེར་མཁན་ནི་སྐོར་ལ་དེ་རིང་ངི་ཀ་ན་ཞུ་ཡིན་བསམ་སྟེ་ཡིན། དེ་ཡང་དེ་ནས་ག་སངས་རྒྱས་བཅོམ་ལྡན་འདས་ཀྱིས་དེ་ནས་མདོའི་ནང་ང་། གང་ལ་མགོ་མཆིས་པ་དེ་ལ་འཚོ་བ་མཆིས་སོ། གང་ལ་སྙིང་རྗེ་མཆིས་པ་དེ་ལ་བྱང་ཆུབ་ཀྱི་སེམས་མཆིས་སོ། གང་ལ་བྱང་ཆུབ་ཀྱི་སེམས་མཆིས་པ་ལ་སངས་རྒྱས་མཆིས་སོ་གསུངས་ཏེ་འདུག་ག་ལེ། ད་དཔེ་དང་བཅས་ཏེ་མ་བདེ་མོ་གསུང་བ་མཛད་དེ་འདུག་ག་ལེ། ད་ཅི་གསུངས་ཏེ་ནོག་ཞུ་ཡན་པོ་ཅིག་དག་ས་སངས་རྒྱས་སི་མདོའི་ནང་གསུངས་མཁན་ནི་ཚིག་པོ། གང་ལ་མགོ་མཆིས་པ་དེ་ལ་འཚོ་བ་མཆིས་སོ། འོ་ད་མི་སུ་དང་སུ་ཞིག་འགྲོ་བ་སེམས་ཅན་སུ་དང་སུ་ཞིག་ག་མགོ་ཡོད་པ་སང་ན་དེ་ཀ་ན་ཁོ་འཚོ་བ་ཞིག་མྱོང་ཐུབ་བ་ནོག་ཟེར་ཏེ། འོ་ད་ང་དང་སེམས་ཅན་ཧ་ལེ་དབུགས་ཡོད་མཁན་མགོ་ཡོད་མཁན་ནི་འགྲོ་བ་སེམས་ཅན་ཀུན་ལ་ཁོ་རང་གི་ད་དབང་པོ་དང་ལུས་དང་དེ་དག་ལ་བརྟེན་ནས་ཚོར་བ་བདེ་བ་དང་སྡུག་བསྔལ་ཅིག་མྱོང་ཅེས་ཡོད་དེ་ནོག་གསུངས་ཏེ་ནོག་ད་དེ་དཔེ་ཡ་བོར་ར་མཛད་དེ་ནོག་ལེ། ད་གང་ལ་སྙིང་རྗེ་མཆིས་པ་དེ་ལ་བྱང་ཆུབ་ཀྱི་སེམས་མཆིས་སོ་ཟེར་མཁན་པོ་ཅིག་ད་ང་དང་སངས་རྒྱས་སི་གོ་འཕང་ཐོབ་པ་ལ་དེ་ནས་ཐབས་དང་ཤེས་རབ་གཉིས་བསྟེན་དགོས་ས་ནོག་ལེ། འོ་ད་ཐབས་པོ་ཅི་ནོག་ཟེར་ན་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཀྱི་རིགས་པོ་ལ་ང་དང་ཐབས་ཞུ་ནོག་ཤེས་རབ་པོ་ཅི་ནོག་ཞུ་ཡན་པོ་ཅིག་སྟོང་ཉིད་རྟོགས་པའི་ཤེས་རབ། བདག་མེད་རྟོགས་པའི་ཤེས་རབ། འོ་ད་དེ་སྣ་ཚོགས་ལ་དེ་ནས་བླང་དོར་ལ་ག་སྤང་བླང་ཚུལ་བཞིན་དུ་ཤེས་པའི་ཤེས་རབ། མདོར་བསྡུ་ན་རྣམ་དཔྱོད་ཅིག་དང་ཐབས་གཉིས་ཀ་དགོས་ཟེར་པ་སང་ན་ཐབས་དང་ཤེས་རབ་ཟུང་དུ་འབྲེལ་བའི་སྒོ་ནས། ང་དང་སངས་རྒྱས་སི་གོ་འཕང་སྒྲུབ་དགོས་ཟེར་པ་སང་ན་གང་ལ་སྙིང་རྗེ་མཆིས་པ་དེ་ལ་བྱང་ཆུབ་ཀྱི་སེམས་མཆིས་སོ་ཟེར་མཁན་པོ་ཅིག་བྱང་ཆུབ་ཀྱི་སེམས་མ་སྐྱེ་ཡ་སང་སྔ་ལ་ག་བྱང་ཆུབ་སེམས་དཔའ་མ་གྱུར་ར་སང་སྔ་ལ་ཁོའི་རྒྱུད་ལ་ད་སྙིང་རྗེ་ཆེན་པོ་འཁྲུངས་དགོས་ཟེར་ཀྱག་སྙིང་རྗེ་ཆེན་པོ་སྐྱེ་དགོས་ཟེར་ཀྱག་སྙིང་རྗེ་ཆེན་པོ་མེད་མཁན་ནི་མི་ཞིག་ག་སྙིང་རྗེ་རྒྱུད་ལ་མ་ལྡན་པའི་མི་ཞིག་ག་བྱང་ཆུབ་ཀྱི་སེམས་སྐྱེ་ཅེས་སི་གོ་སྐབས་མེད་ཀྱག་ལེ། ད་འོ་ན་བྱང་ཆུབ་ཀྱི་སེམས་མ་ལྡན་ན་སྐྱོན་ཅི་ཡོད་ཀྱག་ཟེར་མཁན་པོ་ཅིག་གང་ལ་བྱང་ཆུབ་ཀྱི་སེམས་མཆིས་པ་དེ་ལ་སངས་རྒྱས་མཆིས་སོ་ཟེར་མཁན་པོ་ཅིག་ག་བྱང་ཆུབ་ཀྱི་སེམས་རྒྱུད་ལ་ལྡན་པའི་གང་ཟག་སྐྱེས་བུ་སུ་དང་སུ་ཞིག་ཡིན་ན་དེ་ལ་སངས་རྒྱས་སི་གོ་འཕང་ཐོབ་ཅེས་སི་གོ་སྐབས་ཡོད་དེ་ནོག་གལ་ཏེ་བྱང་ཆུབ་ཀྱི་སེམས་རྒྱུད་ལ་མ་ལྡན་པ་སངས་རྒྱས་སི་གོ་འཕང་ཐོབ་ཅེས་སི་གོ་སྐབས་ཡོང་ང་མ་ནོག་ད་དེ་ན་ཙོགས་ལ་སྙིང་རྗེ་མ་ལྡན་པ་སྙིང་རྗེ་རང་རྒྱུད་ལ་མ་སྐྱེ་བར་དེ་ནས་བྱང་ཆུབ་སེམས་དཔའ་གྱུར་ཅེས་སི་ཡང་གོ་སྐབས་ཡོང་ང་མ་ནོག་གསུངས་ཏེ་ནོག་ད་སོང་པ་སང་ན་ད་སངས་རྒྱས་སི་གོ་འཕང་ཐོབ་པ་ལ་བྱང་ཆུབ་ཀྱི་སེམས་ལ་བརྟེན་དགོས། བྱང་ཆུབ་ཀྱི་སེམས་རྒྱུད་ལ་ལྡན་པ་ལ་སྙིང་རྗེ་རང་རྒྱུད་ལ་སྐྱེ་དགོས་པ་སང་ན་ད་སྙིང་རྗེ་དེ་ནས་ང་དང་སྐྱེ་དགོས་ཤེས་པོ་མང་སྟེ་ཁག་ཅན་ཡིན་ཀྱག་ད་སྙིང་རྗེ་ཟེར་མཁན་པོ་ཅིག་ཡིན་ན་ཟུག་ག་ང་དང་སྙིང་རྗེ་ལ་རིགས་མ་མང་པོ་ཡོང་ང་ནོག་ཧ་ལེ། རང་གི་ཕྲུ་གུ་ལ་དམིགས་པའི་ཡང་སྙིང་རྗེ་ཡོང་ང་ནོག་འགྲོ་བ་སེམས་ཅན་གཞན་ལ་ཡང་དམིགས་པའི་སྙིང་རྗེ་ཡོང་ང་ནོག་ད་སྙིང་རྗེ་རྒྱ་ཆེ་ས་ན་བསམ་བློ་བཏང་ན་སྙིང་རྗེ་ཚད་མེད་དང་སྙིང་རྗེ་ཆེན་པོ་ཟེར་མཁན་ཀུན་ད་སྙིང་རྗེ་ཆེན་པོ་ཁྱེར་ཏེ་ན་སྡུག་བསྔལ་གྱིས་མནར་བའི་སེམས་ཅན་ཐམས་ཅད་ལ་དམིགས་ནས། སྡུག་བསྔལ་ཕྲ་མོ་ཙམ་ཡང་སྡུག་བསྔལ་གཅིག་ཀྱང་མ་ལུས་པར་ད་བྲལ་བར་འདོད་པའི་ད་བཅོས་མ་མ་ཡིན་པའི་ང་དང་བསམ་བློ་ཞིག་ག་སྙིང་རྗེ་ཞུ་ནོག་ཧ་ལེ། སོང་པ་སང་ན་ད་དག་ས་ང་དང་སྙིང་རྗེ་ཡོད་ཀྱག་ད་ང་དང་སྙིང་རྗེ་ཁྱེར་ཏེ་ན་སྙིང་རྗེ་ཆེན་པོ་མ་ནོག་ཧ་ལེ། ག་ཟུག་གི་མ་ནོག་ཟེར་ན་ང་དང་སྙིང་རྗེ་ཉེ་རིང་ཡོད་ཀྱག་ཧ་ལེ། དག་ས་ང་དང་རང་ཨི་ངོ་རྒྱལ་ལ་ཅོ་མཁན་ཀུན་ལ་ཨ་ངོ་སྙིང་རྗེ་སྐྱེ་ཅེས། རང་གི་ཕྲུ་གུ་དང་རང་གི་གཉེན་དྲུང་པོ་ཀུན་ལ་སྙིང་རྗེ་སྐྱེ་ཅེས། རང་མ་མཐུན་མཁན་དང་མ་འཆམས་མཁན་ཀུན་ལ་སྙིང་རྗེ་སྐྱེ་ཅེས་པོ། འོ་ད་དག་ས་ང་དང་སྙིང་རྗེ་ཅོ་སྟངས་པོ་འོ་ཟུག་ཞིག་ཡིན་ཀྱག། དེ་སྙིང་རྗེ་ཅི་ནོག་ཟེར་ན་ཉེ་རིང་ཅན་གྱི་སྙིང་རྗེ་གྱུར་ཏེ་ནོག། ག་རང་ཆགས་པ་ཡོད་ས་ལ་སྙིང་རྗེ་ཤུགས་ཆེ། ག་རང་སྡང་བ་ཡོད་ས་ལ་སྙིང་རྗེ་ཤུགས་ཆུང་བ་ཡོད་པ་སང་ན་འོ་ཆགས་སྡང་གི་བཞག་སྟེ་འོ་དེ་ནི་ང་དང་ཉེ་རིང་སླེབས། ཉེ་རིང་གི་བཞག་སྟེ་སྙིང་རྗེ་ཨེ་ནི་ནུས་པ་ཆེ་ཆུང་དང་རྒྱ་ཆེ་ཆུང་དུ་ང་དང་འགྱུར་ར་ནོག་ལེ། འོ་ད་དེ་ན་ཙོགས་ལ་ང་དང་གའོ་ཨེ་ནི་ཕ་མ་ཞིག་ཡིན་ན། འོ་རང་གི་ཕྲུ་གུ་ལ་དམིགས་པའི་བདེན་པའི་སྙིང་རྗེ་ཡོད་ཀྱག། བཅོས་མ་མ་ཡིན་པའི་སྙིང་རྗེ་ཡོད་ཀྱག། ད་ཡང་རང་དང་མ་མཐུན་མཁན། རང་དེ་ཙམ་ཞིག་ཐད་པོར་དགའ་མོ་མེད་མཁན་ཀུན་ལ་སྙིང་རྗེ་མེད་པ་སང་ན་འོ་དེ་སྙིང་རྗེ་ཁྱེར་ཏེ་ན་ང་དང་སྙིང་རྗེ་ཆེན་པོ་ད་ཨ་ཟེ་ག་བོར་སྙིང་རྗེ་ཚད་མཐོན་པོའི་སྙིང་རྗེའང་མན་ཀྱག། ཅི་ཟེར་ན་སྙིང་རྗེ་ཧ་ཅང་ཉེ་རིང་ཅན་གྱུར་ཏེ་ནོག་ལེ། དེ་ད་འགྲོ་བ་དུད་འགྲོའི་རིགས་ལ་ཡང་མ་མང་པོ་ཡོང་ང་ནོག། དཔེར་ན་ང་དང་དུད་འགྲོའི་ནང་སེམས་ཅན་ང་ལེ་ང་དང་བྱའི་རིགས་སི་ནང་ཁྲ། དེ་ན་ཙོགས་ལ་ང་དང་གཅན་གཟན་གྱི་རིགས་སི་ནང་སྟག་གཟིག་བ་ཙེ། འོ་དེ་ནས་ང་དང་ཤང་ཀུ་ཟེར་ར་ཙོགས་ད་འོ་དེ་ཀུན་ལ་སྙིང་རྗེ་ཡོད་ཀྱག། ཧ་ལེ་ཁོ་རང་གི་ཕྲུ་གུ་ལ་དམིགས་པའི་སྙིང་རྗེ་ཡོད་པ་སང་ན་ཁོས་རང་གི་ཕྲུ་གུ་འོ་དེ་ནས་མགོ་ཐོན་ཅེས་སི་དོན་དག་རང་གི་ཕྲུ་གུ་ལྟོགས་མི་ལྟོགས་ཤེས་འཁྱག་མི་འཁྱག་ཤེས། འོ་ཟུག་གི་དོན་དག་ཨེ་ནི་སེམས་ཅན་ག་ཟུག་ཞིག་མཐོང་ན་ཡང་ས་དེ་ཁུར་ཏེ་ཁྱོངས་ཏེ་ཕྲུ་གུ་བ་སྟེར་འདུག་ག་ལེ། འོ་དོ་ཅི་ནོག། ཕྲུ་གུ་བ་དམིགས་པའི་སྙིང་རྗེ་ཡོད་ཀྱག་ད་ཡིན་ན་ཡང་སེམས་ཅན་གཞན་ལ་འོ་སྙིང་རྗེ་མེད་པ་སང་ན་འོ་དེ་སྙིང་རྗེ་ཁྱེར་ཏེ་ན་སྙིང་རྗེ་ཕྱོགས་ལྷུང་ཅན་སྙིང་རྗེ་ཉེ་རིང་ཅན་གྱུར་པ་སང་ན་འོ་དེ་ཙམ་ཞིག་སྙིང་རྗེ་ཡོད་ཅག་ལ་ང་དང་ཧ་ལས་ཤེས་ཤིག་ཅང་མེད་ཀྱག་ད། འོ་སོང་པ་སང་ན་འོ་ད་སེམས་ཅན་ནི་ནང་སྙིང་རྗེ་ད་ང་དང་ག་སྙིང་རྗེ་ཚད་པོ་དམའ་ཤོས། འོ་སེམས་ཅན་པད་ང་དང་གཞན་ལ་སྡང་བ་ཅན། འོ་གཞན་ལ་འོ་དེ་ཡོད་མཁན་ཀུན་ཅི་ནོག་ཟེར་ན་སེམས་ཅན་ཁྲ་དང་ཤང་ཀུ་ལ་སོགས་པ་ཡིན་ཀྱག། ཡིན་པ་སང་ན་ཁོང་ངང་ཨ་ནི་གའོ་འོ་རང་གི་འོ་དེ་ནི་ཕྲུ་གུ་དང་རང་གི་དེ་ནི་ཉེ་འཁོར་ན་ཡོད་མཁན་ནི་སེམས་ཅན་དེ་ཀུན་ལ་ཁོང་ངང་སྙིང་རྗེ་ཡོད་ཀྱག། དེ་ན་ཙོགས་ལ་ང་དང་ཡིན་ན་རང་དཔེར་ན་ང་དང་ག་གྲོང་པ་ཕྱུག་པོ་རེད། ཡང་མེད་ན་ང་དང་རྒྱལ་པོ་ཟེར་ཙོགས་རེ་ཨི་ཟུག་རེ་ན་ཁོ་རང་ཨིན་བ་རྒྱལ་ལ་ལས་རྒྱལ་ལ་ཅོ་མཁན། འོ་དེ་ནས་ང་དང་རོགས་རྒྱལ་ལ་ཅོ་མཁན་ནི་ཁོ་རང་གཡོག་པོ་ཀུན་ལ་སྙིང་རྗེ་ཡོད་ཀྱག། བདེན་པའི་སྙིང་རྗེ་པ་ང་དང་ཤུགས་ཆེན་མོ་ཡོད་ཀྱག། ད་དེ་སྙིང་རྗེ་ཁྱེར་ཏེ་ན་ང་དང་ཉེ་རིང་ཅན་གྱུར་ཀྱག། དེ་སྙིང་རྗེ་ཁྱེར་ཏེ་ན་ང་དང་ཚོང་ཙོགས་གྱུར་ཏེ་ནོག། ག་ཟུག་གྱུར་ཏེ་ནོག་ཟེར་ན་ཁོས་ཨིན་བ་ང་རྒྱལ་ལ་ཅོས་པ་སང་ན་ངས་ཨ་བ་རྒྱལ་ལ་ཅོ་དགོས་བསམ་མཁན་ཅིག་འོ་ཟུག་ཞིག་དང་དོན་དག་ག་འོ་སྙིང་རྗེ་ཁྱེར་ཏེ་ན་འོ་ཨིན་བ་ཅོ་མཁན་ལ་སྙིང་རྗེ་ཨ་བ་བཏང་ཅེས། ཨིན་བ་རྒྱལ་ལ་མ་ཅོ་མཁན་ལ་སྙིང་རྗེ་མི་སླེབ་ཅེས་པོ་ཁྱེར་ཏེ་ན་ང་དང་སྙིང་རྗེ་ཉེ་རིང་ཅན་གྱུར་ཏེ་ཀྱག། འོ་སོང་པ་སང་ན་ད་རྒྱལ་སྲས་བྱང་ཆུབ་སེམས་དཔའ་ཀུན་ནི་རྒྱུད་ལ་སྙིང་རྗེ་སྐྱེ་མཁན་པོ་ཅིག་ཁོང་ཚང་མས་ང་ཨིན་བ་ཕན་ཐོགས་འདུག་ག་ཐོགས་ས་མི་ནུག་མ་གཟིགས་ས་ག་སྙིང་རྗེ་ཁྱེར་ཏེ་ན་དེ་འཁོར་བའི་ནང་ང་གནས་པའི་འགྲོ་བ་སེམས་ཅན་རྣམས་སྙིང་རྗེ་ངའི་ཨ་མ་མ་གྱུར་མཁན་མེད་ཀྱག། ཚེ་འདི་ལ་ཁོས་ང་ཕན་མ་ཐོགས་ན་ཡང་ཚེ་རབས་སྔན་མ་རྣམས་སུ་ངའི་དག་ས་ཚེ་འདི་ངའི་ཨ་མ་ལ་ཨ་མས་ང་ཙམ་ཞིག་བརྩེ་བ་དང་བྱམས་སྐྱོང་བཅོས་དེ་ན་ནང་བཞིན་གྱི་ཁོས་སང་བཅོས་ཏེ་ཡོད། ཁོས་སང་བཅོས་ཏེ་ཡིན་ནོག། དེ་ཡོད་མཁན་པོ་སེམས་སི་གཏིང་ང་ཞེན་ཏེ་ཡོད་པ་སང་ན་ཨེ་ནི་ད་དེ་ག་ན་ཅི་གསུངས་ཏེ་ནོག་ཟེར་ན་ཨེ་ནི་ག་ཁྱེར་ཏེ་ན་འོ་སེམས་ཅན་ཐམས་ཅད་མ་མ་གྱུར་བའི་སེམས་ཅན་གཅིག་ཡང་མེད་པ་སང་ན་ཨེ་ནི་སེམས་ཅན་ཐམས་ཅད་ལ་དམིགས་པའི་སྙིང་རྗེ་ཁྱེར་ཏེ་ན་འོ་ད་རྒྱལ་སྲས་བྱང་ཆུབ་སེམས་དཔའ་རྣམས་ལ་འོ་དོ་རང་རྒྱུད་ལ་སྐྱེ་ཉན་ཏེ་ཨེ་ནི་སེམས་ཅན་ཐམས་ཅད་ལ་ཉེ་རིང་མེད་པ་འོ་དེ་ནས་ག་ཁྱེར་ཏེ་ན་སྙིང་རྗེ་འོ་ད་མ་ཤུགས་ཆེན་མོ་ཞིག་དང་སྙིང་རྗེ་དྲག་པོ་ཞིག་སྐྱེ་ཉན་ཡོད་ཀྱག། སོང་པ་སང་ན་ད་དག་ས་ང་དང་འོ་དཔེར་ན་དག་ས་དགེ་བཤེས་དེ་ནས་ཀ་སྣེ་ཟུར་པའི་ཞལ་ན་ཅི་གསུངས་ཏེ་འདུག་ཟེར་ན། དགྲ་ཟིན་གྱི་རྣམ་པར་རྟོག་པས་སངས་མི་རྒྱ་བའི་སེམས་ཅན་ཐམས་ཅད་མར་མཉམ་པར་ཤེས་དགོས་གསུངས་ཏེ་འདུག་ཨ་ལེ། ཧ་ལེ། འོ་ད་དགྲ་ཟིན་གྱི་རྣམ་རྟོག་འདིས་ང་དང་སངས་རྒྱས་ཉན་ན་མ་ནོག་ཟེར་མཁན་པོ་ཅིག་ད་དག་ས་ང་དང་འོ་ཅི་ཡོད་དེ་ནོག་ཟེར་མཁན་པོ་ཅིག་ད་ང་དང་དགྲ་ཟིན་གྱི་རྣམ་རྟོག་པོ་དག་ས་ང་དང་ཤུགས་ཆེན་མོ་ཡོད་དེ་ནོག་ཨ་ལེ། འོ་ད་དགྲ་ཟིན་གྱི་རྣམ་རྟོག་པོ་འོ་དག་ས་ང་དང་ཤུགས་ཆེན་མོ་ག་ཟུག་གི་ཡོད་དེ་ནོག་ཟེར་མཁན་པོ་ཅིག་ཧ་ལེ། འོ་ད་ང་དང་ཨེ་ཁེ་ཏེ་ན་སེམས་ཅན་ལ་ཧ་ལེ། འོ་ད་ཁྱོད་རང་ངའི་དགྲ་ཡིན་ནོག། ཁྱོད་རང་ངའི་ཉེ་མོ་ནོག། འོ་གཅིག་ག་དགྲ་བཟུང་གཅིག་ག་ཉེ་མོའམ་གཉེན་བཟུང་པ་སང་ན། འོ་གཅིག་ག་ཐག་རིང་དང་གཅིག་ག་ཉེ་མོ་བཟུང་པ་སང་ན། འོ་ཟུག་གི་གཅིག་ག་ཉེ་རིང་ཅོ་མཁན་ནི་བསམ་བློས། འོ་དགྲ་དང་གཉེན་གྱི་འོ་ཕྱོགས་ལྷུང་ཅོ་མཁན་ནི་བསམ་བློའམ་འོ་དེ་ཅོ་སྟངས་པོ་སྐྱེ་དེ་ན་ང་དང་ནམ་ཡང་སངས་རྒྱས་ཤེས་མེད་ཀྱག་གསུངས་ཏེ་ནོག་ད། ད་ང་དང་ ཧ་ལེ་འོ་མང་པོ་ཞིག་གིས་འོ་རང་ང་ཨིང་བ་རྒྱལ་ལ་ཅོ་ཅེས་རང་ང་ཨིང་བ་ཐད་པོ་དགའ་མོ་ཅོ་མཁན་ངོ་ལ་ཨེ་ནི་ཨང་བ་རྒྱལ་ལ་ཅོ་ཅེས་དང་མ་ཅོ་མཁན་ངོ་ལ་ཨེ་ནི་ཁོ་བ་དགྲ་བོ་བཟུང་སྟེ་ཁོ་བ་མ་དགའ་བའི་རྣམ་འགྱུར་བསྟན་ཏེ་ཁོ་བ་ཨེ་ནི་རྩོག་པོ་ཅོ་ཅེས་བསམ་བློ་བཏང་པ་སང་ན་འོ་དེ་ང་དང་ཉེ་རིང་ཆགས་སྡང་ཤུགས་ཆེན་མོ་འགྱུར་ར་ནོག་ཨ་ལེ། འོ་གཉེན་གྱི་ཕྱོགས་ལ་ཉེ་མོ་ཤུགས་ཆེན་མོ། དགྲ་ཡི་ཕྱོགས་ལ་སྡང་བ་ཤུགས་ཆེན་མོ་གྱུར་པ་སང་ན་འོ་ཉེ་མོ་དང་རིང་མོའི་ཁྱད་པར་པོ་ང་དང་འོ་ད་ཉེ་རིང་གི་ཆགས་སྡང་པོ་ཆགས་པ་དང་སྡང་བ་ད་རུང་ཡང་ཤུགས་ཆེ་རུ་ཆེ་རུ་ཆེད་པ་སང་ན་ག་ཆགས་པ་དང་སྡང་བའི་རྒྱུ་རྐྱེན་བྱས་ཏེ་སངས་རྒྱས་ཤེས་མ་ན་མེད་ཀྱག་ལེ། བྱང་ཆུབ་སེམས་དཔའ་འགྱུར་ཅེས་མ་ན་མེད་ཀྱག་ལེ། གལ་ཏེ་བྱང་ཆུབ་སེམས་དཔའ་འགྱུར་ཅེས་མེད་ན་བྱང་ཆུབ་སེམས་དཔའི་གོ་གནས་སི་ཀ་མ་སླེབས་ན་སངས་རྒྱས་པོ་ཡོང་ཅེས་མེད་ཀྱག་ལེ། སངས་རྒྱས་ཀྱི་གོ་འཕང་ཐོབ་པ་ལ་ས་དང་པོ་ཐོབ་དགོས་ཟེར་ཀྱག། ས་དང་པོ་ཐོབ་པ་ལ་བྱང་ཆུབ་ཀྱི་སེམས་སྔོན་དུ་སོང་སྟེ་ས་དང་པོ་མཐོང་ལམ་ན་ཐོབ་ཡོད་པ་སང་ན་དེའི་སྔན་ལ་བྱང་སེམས་སྦྱོར་ལམ་པ། དེའི་སྔན་ལ་བྱང་སེམས་ཚོགས་ལམ་པ། དོན་དག་ག་འོ་རང་ཉིད་བྱང་ཆུབ་སེམས་དཔའ་གྱུར་ཏེ་བྱང་ཆུབ་ཀྱི་སེམས་ཐུགས་རྒྱུད་ལ་འཁྲུངས་ཏེ་ཨེ་ནི་དེ་རིམ་པ་གཉིས་པ་གསུམ་པ་ག་སླེབས་པ་པོ་ཅིག་བཟོ་སྟེ་ས་དང་པོ་ཐོབ་སྟེ་ཨེ་ནི་ས་10་པ་ཚུགས་པ་སོང་སྟེ་ཨེ་ནི་ས་10་པའི་མཇུག་ག་བཟོ་སྟེ་ང་དང་སངས་རྒྱས་སི་གོ་འཕང་ཐོབ་ཅེས་པོ་ཡོད་གསུངས་ཏེ་ཡོད་དེ་ནོག་ལེ། སོང་པ་སང་ན་འོ་ད་ང་དང་ཚང་མས་དག་ས་དགྲ་འཛིན་གྱི་རྣམ་རྟོག་པོ་ནམ་ཡང་ཅོ་དགོས་ས་མེད་ཞུ་ནོག། དོན་དག་ཉེ་རིང་ཆགས་སྡང་པོ་ནམ་ཡང་ཅོ་དགོས་ས་མེད་ཞུ་ནོག་ད། འོ་ད་ཉེ་རིང་ཆགས་སྡང་ཅོ་ན་ང་དང་ད་དག་ས་ཉེ་རིང་ཆགས་སྡང་ཅོ་ཅེས་པོ་མ་ལས་འགན་ཆེན་མོ་ཞིག་དྲག་པོ་ཞིག་དོ་ང་འཇོན་མཁན་ཞིག་རྩི་ཡ་ནོག་ད། མང་པོ་ཞིག་བསམ་བློ་འོ་ཟུག་ཞིག་འཁོར་ར་འགྲོ་ད། ཨིན་ནའང་དེའོ་ང་དང་འོ་ད་ག་འོ་དེ་ནི་སེམས་ཅན་ཐམས་ཅད་ལ་ནམ་ཞིག་ཨ་མ་ཡིན་པ་ཙོགས་བསམ་སྟེ་མ་འདུག་པ། ཨ་མ་ཡིན་པར་མ་ཤེས་ས་འོ་ཟུག་གི་ཉེ་རིང་ཆགས་སྡང་ཅོན་ཅིག་འདུག་ན་འོ་དེས་ང་དང་སྙིང་རྗེ་རང་རྒྱུད་ལ་སྐྱེ་ཅེས་པོ་ལ་སྐྱོན་རྒྱབ་ཡོད་ཀྱག། བྱང་ཆུབ་ཀྱི་སེམས་རང་རྒྱུད་ལ་སྐྱེ་ཅེས་པོ་ལ་སྐྱོན་རྒྱབ་ཡོད་ཀྱག། ད་སྙིང་རྗེ་དང་བྱང་ཆུབ་ཀྱི་སེམས་རྒྱུད་ལ་སྐྱེ་ཅེས་པོ་ལ་སྐྱོན་རྒྱབ་ཡོད་ན་སངས་རྒྱས་ཀྱི་གོ་འཕང་ཐོབ་ཅེས་པོ་ལ་ཡང་སྐྱོན་རྒྱབ་ཡོད་ཀྱག། དོན་དག་ག་ང་དང་འོ་ཟུག་ཅོན་ས་མེན་ཅིག་ཅོན་ཅིག་ཆ་ནོག་ད། ང་དང་ཞག་དང་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་ཅིག། ང་སངས་རྒྱས་ཀྱི་གོ་འཕང་ཐོབ་པར་ཤོག། འགྲོ་བ་སེམས་ཅན་རྣམས་ཐམས་ཅད་ལ་ཕན་ཐོགས་ཡོང་ཅེས་སི་དོན་དག་སངས་རྒྱས་ཀྱི་གོ་འཕང་ཐོབ་པར་ཤོག། བསམ་བློའི་ཁ་ན་ཁ་ན་སྐྱོར་ཡིན་ཅིག། བསམ་བློའི་ནང་བཏང་ཡང་བཏང་ཡིན་ཅིག། དག་ས་རང་ང་ཏི་ཅོ་ལུགས་ཅོ་སྟངས་པོ་ཁེ་ཏེ་ན་སེམས་ཅན་ཐམས་ཅད་ལ་ཕན་ཐོགས་ཧ་ལེ་མདོར་བསྡུ་ན་སེམས་ཅན་ལ་ཉེ་རིང་མེད་པ་ཕན་ཐོགས་ཅོ་ཅེས་པོ་བྲལ་ཏེ་སེམས་ཅན་ལ་ཉེ་རིང་ཅན་ཅིག་འདུག་པ་སང་ན་འོ་དེ་ཆོས་ཀྱི་ཚིག་ཀུན་ནང་ད་ང་དང་འགལ་ཡིན་འགལ་ཡིན་ཅིག་ཆ་ནོག་ལེ། སོང་པ་སང་ན་འོ་ད་དག་ས་འདི་ཀ་ག་དགེ་བཤེས་དེ་ནས་སྣེ་ཟུར་པའི་ཞལ་ནས། དགྲ་འཛིན་གྱི་རྣམ་པར་རྟོག་པས་སངས་མི་རྒྱ་བའི་སེམས་ཅན་ཐམས་ཅད་ལ་འོ་དེ་ནས་ཐམས་ཅད་མར་མཉམ་པར་ཤེས་དགོས་གསུངས་ཏེ་འདུག་པ། འོ་སེམས་ཅན་ཐམས་ཅད་མར་མཉམ་པ་ཟེར་ན་སེམས་ཅན་ཐམས་ཅད་ང་དང་ཨ་མ་ཡིན་པ་ཙོགས་ཡིན་ནོག། མཉམ་པ་ཡིན་ནོག། འདྲ་འདྲ་ཡིན་ནོག་གསུངས་ཏེ་ནོག། ད་སེམས་ཅན་ཐམས་ཅད་ཨ་མ་ཡིན་པར་ང་དང་ཤེས་ན། སེམས་ཅན་ཐམས་ཅད་ཨ་མ་ཡིན་མཁན་པོ་ང་དང་བསམ་བློའི་ནང་འཁོར་ཏེ་ཡོད་ན། ད་ཨེ་ནི་ང་དང་སེམས་ཅན་གཅིག་ནང་གཅིག་ག་མགོ་སྐོར་བཏང་ན་ཨ་མ་མགོ་སྐོར་བཏང་མཁན་ཙོགས་སོང་པ་སང་ན། ཨེ་ནི་ད་རྒྱལ་སྲས་བྱང་ཆུབ་སེམས་དཔའ་ངོ་ནི། འོ་སྙིང་རྗེ་ཆེན་པོ་རང་རྒྱུད་ལ་སྐྱེས་ཚར་མཁན་ནི། འོ་དེ་ཆོས་ཉམས་ལེན་མཛད་མཁན་ངོ་ནི། འོ་ད་སེམས་ཅན་ལ་ཉེ་རིང་ཅོ་ཅེས་པོ་ཚང་མ་སང་རྩོག་པོ་ཐེབས་ཀྱག་ལེ། འོ་ད་སེམས་ཅན་ལ་ཉེ་རིང་ཅོ་ཅེས་པོ་ཚང་མ་སང་རྩོག་པོ་འོ་དེ་རྒྱལ་ལ་མེན་མཁན་པོ་ཁོང་མཁྱེན་ཏེ་ཡོད་ཀྱག་ལེ། འོ་ད་སོང་པ་སང་ན། ང་དང་ཡིས་འོ་ད་བདེན་པའི་ཧ་ལེ་ཆོས་རྣམ་པར་དག་པ་ཞིག་ཆོས་སྤུས་དག་པོ་ཞིག་ཆོས་ཚད་དང་ལྡན་པ་ཞིག་ཅོ་ཡིན་བསམ་ན། ད་དུས་དང་རྣམ་པ་ཀུན་ཏུ་ང་དང་མང་པོ་ཞིག་འོ་ན་ད་ངས་ཆོས་ཅོ་ན་ཅི་ཅོ། ཨེ་ནི་ཁ་འདོན་དགེ་སྦྱོར་ནི་ངས་སྐྱོར་རེད། ཡོན་ཆབ་མཆོད་མེ་ནི་ངས་ཕུལ་ལེད། ད་དུ་བ་སང་ཚ་ལྷག་པའི་ཡང་ངས་ཆོས་ཅི་ཅོ་ཅེས་ཡོད་ཀྱག་ཟེར་མཁན་ཅིག་ཡང་ཁ་ཅིག་ག་འོ་ཟུག་གི་དྲི་བ་རེ་ཡང་ཡོང་འདུག་པ་ལེ། ཆོས་ཅོ་རྒྱུ་མ་མང་པོ་ཡོད་ཀྱག། བྱམས་སྙིང་རྗེ་བྱང་ཆུབ་ཀྱི་སེམས་ཀུན་ང་དང་དུས་དང་རྣམ་པ་ཀུན་ཏུ་སྒོམ་ཉམས་ལེན་བྱེད་ཅིག་འོ་དེ་བསམ་བློའི་ནང་ཡང་ཡང་ཁྱོངས་ཏེ་འོ་ད་ང་དང་བསམ་བློ་ལ་འགྱུར་བ་བཏང་སྟེ་བསམ་བློ་ཡར་རྒྱས་ཁྱོང་ཅེས་པོ་ང་དང་ཆོས་ཀྱི་ཉམས་ལེན་གདིང་མ་བོ་ནོག་ལེ། འོ་ད་སོང་པ་སང་ན་ད་དཔེར་ན་དག་ས་ང་དང་ཙོགས་ཤིག་ཡིན་ན། ཧ་ལེ་དཔེར་ན་ག་ཨ་མ་ལེ་ཞིག་གིས། རང་གི་སྙིང་ནས་བརྩེ་བའི་གཅེས་པའི་ཕྲུ་གུ་ཁྱེར་ཏེ་ན། ཡང་མེད་ན་ཆུ་དོང་ཙོགས་ཤིག་ཡང་མེད་ན་གཙང་སྤེག་ཙོགས་ཤིག་ཡང་ན་ཆུ་ཆེན་མོ་ཞིག་ཡིན་ན་བུད་ན། འོ་ད་དེ་ཕྲུ་གུ་བ་ བརྩེ་བ་ཡོད་མཁན་ནི་ཁོ་རང་གཉེན་དྲུང་པོ་མང་པོ་ཡོད་ཀྱག། ཁོ་རང་ཨ་བ་ལེ་ན་ཨ་མ་ལེ་ཡོད་ཀྱག། ཁོ་རང་མཛའ་བོ་ངོ་ཤེས་ཡོད་ཀྱག་ད། ཡིན་ནའང་ཆུ་དོང་པའི་ནང་ཕྲུ་གུ་ཡང་མེད་ན་ཆུའི་དོང་བ་ཞིག་ག་ཕྲུ་གུ་བུད་ན། ད་ཨ་མ་ཙོགས་སེ་སྙིང་རྗེ་ཕྲུ་གུ་ལ་ཨ་མ་ཙོགས་སེ་སྙིང་རྗེ་ཡང་གཉེན་དྲུང་པོ་དང་དེ་ཚང་མ་ལ་མེད་ཀྱག་ལེ། འོ་ད་ག་ཟུག་གི་མེད་ཀྱག་ཟེར་པ་ཅིག། ད་གལ་ཏེ་ཨ་མ་ཁོ་རང་ཉན་ཅེས་ཡོད་ན་ཨ་མ་ཕྲུ་གུ་ཆུ་ནང་ཐར་ཅེས་སི་དོན་དག་ག་ཕྲུ་གུ་ཆུ་ནང་ཕིང་ཅེས་སི་པོ་ལ་ཨ་མ་ཁོ་རང་ཤི་ནང་ཤི་ཅི་ཆ་ནང་སོམ་སང་སྟེ་ཆུ་ནང་མཆོང་ཤེས་སི་ཁོ་ཨ་སྙིང་སྟོབས་པོ་ཡོད་དེ་ནོག་ལེ། ཡང་ཁོ་རང་མཛའ་བོ་ངོ་ཤེས་སི་ཁོ་རང་ང་ཉན་ན་ད་སྐྱོབ་ཅེས་རག་པ་ཡིན་ན་ང་རང་ཆུ་ནང་མཆོངས་ན་ད་ཨེ་ནི་ང་རང་ཤི་བོ་ཅི་པ་ད་ང་ཁོ་སྐྱོབ་ཉན་བ་མིན་ན་མི་ཉན་ན་བསམ་སྟེ་ཐེ་ཚོམ་པོ་དང་རྣམ་རྟོག་པོ་ཡོངས་ཏེ་དེ་ཙམ་ཞིག་ཁོ་ཧམ་པ་ཡོང་ང་མ་ནོག་ལེ། མི་ཡོང་ཅེས་པོ་ཅི་ཡིན་ཀྱག་ཟེར་ན་ཁོས་ག་རང་གི་ཕྲུ་གུ་འ་དམིགས་པའི་འོ་དེ་ཁོ་རང་མཛའ་བོ་ལ་དམིགས་པའི་དག་ས་ཆུ་ནང་བུད་མཁན་ནི་ག་འོ་དེ་མི་ལ་དམིགས་པའི་འོ་སྙིང་རྗེ་བོ་ཙ་པིག་ང་དང་ཀམ་ཟོར་ཡང་ན་ཤུགས་ཆུང་ང་ཡོད་ཀྱག། འོ་ད་དེ་ན་ཙོགས་ལ་དེ་ནས་ཨ་མ་ངུན་ལ་ཕ་མ་ངུན་ལ་དོ་ཨ་སང་ཤུགས་ཆེ་ཡོད་པ་སང་ན་འོ་ད་རྒྱལ་སྲས་བྱང་ཆུབ་སེམས་དཔའ་ངུན་ནིས་འགྲོ་བ་སེམས་ཅན་གཞན་ཅིག་སྡུག་བསྔལ་ཅིག་མྱོང་ཡོད་ན་དེ་སྡུག་བསྔལ་སྐྱོབ་ཅེས་སི་དོན་དག་རང་དབང་མེད་པ་ཅི་ཅོ་དགོས་ནང་ཅོས་བཏང་ཡོད། ད་དག་ས་ང་དང་འགྲོ་བ་སེམས་ཅན་གཞན་ནི་དོན་དག་འོ་ཁོང་སྡུག་བསྔལ་ལ་སྐྱོབ་ཅེས་ཁོང་ཨ་བདེ་སྐྱིད་ཡོང་ཅེས་སི་ལས་ཅོ་ཅེས་ལ་འོ་རང་ཅི་དཀའ་ངལ་བར་དོ་ཐོན་ན་ང་དང་མཆོང་ས་ནོག་ག་ང་དང་ཅོ་འ་ནོག་ག་དེ་ཀ་ང་དང་འགྲུལ་ལ་ནོག་ག་ཟེར་ན་ང་དང་འགྲུལ་ལ་མེད་ཀྱག། ཅི་ཡང་མ་འགྲུལ་ལ་ཡིན་ཀྱག་ཟེར་ན་ང་དང་དེ་ལ་དམིགས་པའི་དེ་ཙམ་ཞིག་སྙིང་རྗེ་ཤུགས་ཆེན་མོ་མེད་པ་སང་ན། དཔེར་ན་ག་ཨ་མ་ལེ་ཞིག་དང་ཡང་ཁོ་རང་གཉེན་དྲུང་པོ་མཛའ་བོ་ངོ་ཤེས་ཀུན་ལ་འོ་དེ་ཕྲུ་གུ་འ་དམིགས་པའི་སྙིང་རྗེ་བོ་ཤུགས་ཆེ་ཆུང་ཡོད་པ་སང་ན་ཨ་མ་ལེས་ཕྲུ་གུའི་དོན་དག་ག་ཅི་ཅོ་དགོས་ན་རང་སྡུག་བསྔལ་མང་ཉུང་ག་ཟུག་ཞིག་མཐོང་ཡོད་ན་དེ་ཡ་ཅང་ཐེ་ཚོམ་མེད་པ་འཇུག་ཉན་འདུག་ག་ལེ། ཅོ་ཉན་འདུག་ག་ལེ། ཡི་ཨ་མ་ལེས་ཙམ་ཞིག་ཅོ་ཉན་ནས་དེ་ཙམ་ཞིག་ཡང་མཛའ་བོ་ངོ་ཤེས་དང་གཉེན་དྲུང་པོ་ཅོ་ཉན་ན་མི་འདུག་ག་ལེ། ཅི་ཡིན་ནོག་ཟེར་ན་དེ་ཙམ་ཞིག་ཕྲུ་གུ་འ་དམིགས་པའི་ག་ཨ་འོང་སེ་ཡུལ་ལ་དམིགས་པའི་སྙིང་རྗེ་བོ་ཤུགས་ཆེ་ཆུང་ཆེ་ཀྱག། དེ་ན་ནང་ཙོགས་ལ་དག་ས་ང་དང་ཡིན། རང་གི་ཉེ་འཁོར་འོ་རང་གི་ཡབ་མདོ་ན་ཡོད་མཁན་ནི་འགྲོ་བ་སེམས་ཅན་སུ་དང་སུ་ཞིག་ཡིན་ན་ཁོང་ང་སྡུག་བསྔལ་མང་པོ་མཐོང་ཡོད་ན་ཁོང་ང་སྡུག་བསྔལ་གྱི་མྱོང་སེ་ཡོད་ན་དེ་སྡུག་བསྔལ་སེལ་ཅེས་དེ་བདེ་སྐྱིད་བཏང་ཅེས་སི་དོན་དག་ང་དང་རང་ང་དཀའ་ངལ་བར་དོ་རང་གི་ནག་བར་དོ་ཅི་ཞིག་མཐོང་ན་འོ་དེ་ཚང་མ་ཕངས་ཏེ་ཁོའི་དོན་དག་འཇུག་ག་ནོག་ག་ཟེར་ན་འཇུག་ག་མ་ནོག། ད་རྒྱལ་སྲས་བྱང་ཆུབ་སེམས་དཔའ་ངོ་ནས་འགྲོ་བ་སེམས་ཅན་གཞན་གྱི་དོན་མཛད་ཅེས་ལ་རང་ང་དཀའ་ངལ་བར་དོ་ཅི་ཞིག་གདོང་ལེན་མཛད་དགོས་ན་ཡང་དེ་མཛད་ཅེས་ནང་དེ་ཅོ་ཅེས་སི་ཁོང་ང་ག་ནུས་པའམ་ཆ་ཚང་པོ་ག་ན་ཡོངས་ཏེ་ནོག་ཟེར་པོ་ཅིག་ཁོང་ང་དམིགས་པའི་སྙིང་རྗེ་ཤུགས་ཆེན་མོ་ཡོད་པ་སང་ན་དེ་སྙིང་རྗེ་བྱས་ཏེ་ཨེ་ནི་ཁོང་གི་དོན་དག་འགྲོ་བ་སེམས་ཅན་གཞན་གྱི་དོན་མཛད་ཅེས་ལ་འོ་ད་དེ་ནི་ཁོང་ཧ་ཅང་འོ་ང་དང་ཅི་ཅོ་དགོས་ན་ཅི་མཛད་དགོས་ན་འོ་མཛད་དེ་ནི་ཡོང་ཅེས་པོ་འོ་ད་སྙིང་རྗེ་རག་ལས་ཏེ་ནོག། གསུངས་པ་སང་ན་འོ་ད་སངས་རྒྱས་སི་གོ་འཕང་ཐོབ་ཅེས་ལ་སྙིང་རྗེ་མེད་པ་ཡོང་ཐབས་མེད་ཀྱག་ཟེར་པོ་ཅིག། སངས་རྒྱས་སི་གོ་འཕང་ཐོབ་ཅེས་ལ་ཚོགས་བསོད་ནམས་མང་པོ་བསགས་དགོས་ཟེར་ཀྱག། ཚོགས་བསོད་ནམས་མང་པོ་བསགས་ལ་འོ་སེམས་ཅན་གཞན་ལ་ཕན་པ་དང་བདེ་བའི་རྒྱུ་མང་པོ་སྒྲུབ་དགོས་ཟེར་ཀྱག། སེམས་ཅན་གཞན་ལ་ཕན་པ་དང་བདེ་བའི་རྒྱུ་སྒྲུབ་ཅེས་པོ་གོ་མེ་ཀ་མི་ཞིག་གིས་ཁྱེད་རང་ཕན་པ་དང་བདེ་བ་སྒྲུབ་དགོས་ས་ནོག། ཡུ་ཅོ་བ་སོང་ཡུ་ཅོ་བ་སོང་ཟེར་མཁན་གཅིག་པོའི་ཀ་ན་ང་དང་སྒྲུབ་ཉན་ན་མ་ནོག། ནམ་ཞིག་ང་དང་རང་ནང་རང་ཡིན། འོ་དབང་ཆ་ཡང་མེད་ན་ང་དང་རང་ནང་རང་ཐག་གཅོད་ཅིག་ནན་ཏེ་ང་དང་རང་ནང་རང་བསམ་བློའི་ནང་འོ་དུས་ཅོ་ན་རྒྱལ་ལ་འདུག་དུས་ཅོ་དགོས་ཤེས་འདུག་དུས་ཅོ་ཁག་ཅན་ཡིན་ནོག་བསམ་མཁན་པོ་བསམ་བློའི་ནང་མ་འཁོར་ན། དེ་ལ་ང་དང་ཅོ་ཉན་ན་མ་ནོག། ད་དེ་ཚང་མ་བསམ་བློའི་ནང་འཁོར་ར་ལ་ང་དང་ཅི་དགོས་ཟེར་ཀྱག་ཟེར་ན་ང་དང་ཡིན་དག་ས་ཕན་ཐོགས་ཅོ་སའི་མི་ཀུན་ལ་དམིགས་པའི་འོ་སྙིང་རྗེ་བོ་ཤུགས་དྲག་པོ་ཞིག་དང་ཤུགས་ཆེན་མོ་ཞིག་དང་ཧ་ཅང་ནུས་པ་ཅན་ཅིག་སྐྱེ་དགོས་ཟེར་ཀྱག། ད་དེ་སྙིང་རྗེ་སྐྱེ་བ་ལ་དག་ས་ང་དང་ད་ཟེར་ར་ནོག་པ། མ་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར་ན་ཁ་ན་ཟེར་ར་ནོག། ད་ཡིན་ནའང་བསམ་བློའི་ནང་ང་དང་འཁོར་འདུག་ག་མི་ནུག། བདེན་པ་སེམས་ཅན་ཐམས་ཅད་ལ་སྐྱིད་པོ་ཡོང་ན་བསམ་པའི་བསམ་བློ་ཁྱོད་རང་རག་ག་མི་ནུག། སེམས་ཅན་ཐམས་ཅད་ཟེར་རན་པོ་ཅིག་སེམས་ཅན་གཅིག་ཀྱང་མ་ལུས་པ། དེ་ན་ང་དང་དག་ས་མ་མཐུན་མཁན་མ་འཆམས་མཁན་ཀུན་ནང་དེ་ན་མཉམ་པོ་ཡོད་དེ་ནོག། ཁྱེད་རང་མ་མཐུན་མཁན་མ་འཆམས་མཁན་ཡང་མེད་ན་ཁྱེད་རང་མདུན་ལ་ཡོད་མཁན་ཡང་མེད་ན་ཁྱེད་རང་ཡམ་མདུན་ལ་ཆ་མཁན་ནི་དེ་སེམས་ཅན་ཚང་མ་ལ་སྐྱིད་པོ་ཡོང་ཤིག་བསམ་སྟེ་བསམ་བློ་ཁྱེད་རང་ན་རག་ག་མི་ནུག། ང་དང་རང་ནང་རང་བརྟག་དཔྱད་ཅོ་དགོས་ཏེ་ནོག་ད། ད་ང་ཏང་དེ་ཀུན་དག་ས་རང་ད་དཀགས་པོ་ནོག་བདེན་པའི་དཀགས་པོ་ནོག་ཡིན་ན་ཡང་ང་ཏང་བསམ་བློ་བ་འགྱུར་བ་བཏང་སྟེ། འོ་ད་བསམ་བློ་ལ་ཡང་བསམ་བློ་ཡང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 ་སྒོམ་ཉམས་ལེན་དོན་དག་ང་ཏང་སྒོམ་ཉམས་ལེན་ཟེར་པོ་ཅིག་སྙིང་རྗེ་ནང་བྱམས་སྙིང་རྗེ་ནང་བྱང་ཆུབ་ཀྱི་སེམས་སྒོམ་ཅེས་པོ་ལ་སྒོམ་ཉམས་ལེན་ཟེར་ནོག་འོ་དེ་བསམ་བློ་བཏང་སྟེ་རྒྱུ་མཚན་བསམ་སྟེ་དེ་བཅོས་ན་ཕན་ཐོགས་ཡོད་མཁན་པོ་ང་ཏང་ཤེས་ཏེ། ཚོགས་བསོད་ནམས་བསགས་ཅེས་པོ་ཤེས་ཏེ། སྙིང་རྗེ་ལ་བརྟེན་ཏེ་བྱང་ཆུབ་ཀྱི་སེམས་འཁྲུངས། བྱང་ཆུབ་ཀྱི་སེམས་ལ་བརྟེན་ཏེ་སངས་རྒྱས་སི་གོ་འཕང་ཐོབ་ཅེས་པོ་ང་ཏང་དེ་ཚང་མ་རྒྱུ་རྐྱེན་ཡོང་ལུགས་ཡོང་སྟངས་པོ་བདེ་མོ་བཅོས་ཏེ་ཚིར་ཀ་ནང་བཞིན་ཅིག་ཤེས་ཏེ་ཡོད་ན། ཨེ་ནི་ད་དེ་ག་ན་ཨེ་ནི་ང་ཏང་སང་སྙིང་རྗེ་སྒོམ་ཅེས་ལ་བརྩོན་ཅེས། སེམས་ཅན་ལ་ཉེ་རིང་བཅོ་ཅེས་པོ་བོར་ཅེས། འོ་སེམས་ཅན་ལ་ཉེ་རིང་མེད་པར་བཏང་སྙོམས་ཀྱི་བསམ་བློ་བཏང་ཅེས་པོའང་ཡང་ཡང་བསམ་བློ་ནང་འཁོར་ཏེ་དེ་ཚང་མ་ལམ་མི་ཀ་ན་ང་ཏང་འགྲུལ་ཉན་ན་ཨེ་ནི་ཀུ་ལེ་ཀུ་ལེ་ང་ཏང་ད་སྙིང་རྗེ་རང་རྒྱུད་ལ་སྐྱེས་ཏེ། ཨེ་ནི་དེ་ལ་བརྟེན་ཏེ་འོ་དེ་ནས་བྱང་ཆུབ་ཀྱི་སེམས་རྒྱུད་ལ་སྐྱེས་ཏེ་དེ་ལ་བརྟེན་ཏེ་སངས་རྒྱས་སི་གོ་འཕང་རིམ་གྱིས་ང་ཏང་ཐོབ་ཅེས་སི་ཚིར་ཀ་ཡོང་ང་ནོག་ལེ། སོང་པ་སང་ན་འོ་ད་ང་ཏང་ཚང་མས་ཧ་ལེ་དག་ས་རང་བྱང་ཆུབ་སེམས་དཔའ་ནང་བཞིན་ཅིག་ང་ཏང་སྙིང་རྗེ་སྒོམ་ཉན་ན་མེད་འགྲོ། འོ་དེ་ནས་ག་བདེན་པའི་སྐྱེས་བུ་དམ་པ་ནང་བཞིན་ཅིག་ཉན་ན་མེད་འགྲོ། ད་དག་ས་རང་ང་ཏང་མདུན་ལ་མཐོང་སྟེ་ང་ཏང་ན་ལྟོས་རྒྱུ་ན་འོ་ད་སྔ་ཐོག་ཕི་ཐོག་ཉི་མ་མཚན་འབྲེལ་བ་ཡོད་མཁན་ནི་རང་གཉེན་དྲུང་པོ་ཕ་མིང་བུ་སྲིང་ག་ཟུག་ཞིག་ཡིན་ན་ཁོང་ཚང་མ་ལ་གཅིག་ལ་སྡང་བ་དང་གཅིག་ལ་འོ་དེ་ནས་ཧ་ཅང་བརྩེ་བ་བཅོ་ཅེས་པོ་བོར་ཉན་ཅེས་ཡོད་དེ་ནོག་ལེ། ད་ང་ཏང་མི་རིགས་གཅིག་དོ་བཅོ་ཅེས་པོ་འཇོན་པོ་ནང་དྲག་པོ་ཚོར་ཏེ་ཨེ་ནི་ད་ང་ཏང་ཧ་ལེ་རང་གི་ཉེ་འཁོར་ན་གཉེན་དྲུང་པོ་འོ་རིགས་གཅིག་ག་ཡ་ཕེས་བཅོས་ཏེ་འོ་ད་ཁོ་ཡིན་ནའང་ང་གོམ་པ་མི་བཏང་། ཁོ་ང་གདོང་ཁོ་རང་མི་སྟན། འོ་ཁོ་ང་ཡ་ཏོ་རྩ་བ་ཉིད་ནས་མི་བཅོ། འོ་ཁོ་ལ་ང་དྲག་པོ་བཅོ་ཡིན། ཁོ་ལ་ང་གཅིག་བཅོ་ཡིན་ཟེར་ཅིག་ཨེ་ནི་གཅིག་པོ་ལ་ཧ་ཅང་སྡང་བ་ཆེན་མོ་ནང་གཅིག་པོ་ལ་ཧ་ཅང་བརྩེ་བའི་རྣམ་འགྱུར་པོ་མང་པོ་སྟན་ཡིན་ཆ་ཅེས་པོ་འོ་ད་ང་ཏང་དེ་ཚང་མ་ཁྱེད་ན་ཆོས་ཀྱི་བསམ་བློའམ་ཆོས་ཀྱི་བག་ཆགས་མེད་པའི་སྤེ་ར་ང་ཏང་རང་རང་བཏང་སྟེ་ནོག་ལེ། ཆོས་ལ་ཐོས་པ་མ་བསགས་པའི་རྟགས་པོ་ང་ཏང་རང་ནང་རང་སྟན་ཏེ་ནོག་ལེ། བདེན་པའི་ཆོས་ཀྱི་བསམ་བློའམ་ཆོས་ཀྱི་རྣམ་གཞག་ཤེས་མཁན་ཅིག་གི་མི་ཞིག་ཡིན་ན་འོ་ད་དེ་ཟུག་ཞལ་ལྟ་ས་ལ་ཁོ་རང་མ་ནོག་ད་མང་པོ་ཞིག་གིས་མ་ཤེས་ས་དེ་ཀུན་ད་རུང་འཇོན་པོ་ནང་དེ་ཀུན་ད་རུང་མ་ན་དྲག་པོ་རྩི་རུ་བ་ལེ། འོ་ད་བདེན་པའི་ང་ཏང་ཡངས་ལ་མཛོད་འགྲེལ་ཡངས་ལ་བསྐྱུར་ཏེ་ཟེར་ཏེ་ཡངས་ལ་ཆ་མཁན་ཀུན་ཁོ་རང་ཡངས་ལ་ཡང་དེ་ན་ཆ་ཆ་ལ་བརྩོན་ན་ནོག་བརྩོན་ན་བརྩོན་མཁན་ནང་ཙོགས་ལ་འོ་ང་ཏང་སྐྱེ་བ་སྟིང་མ་ངན་སོང་གསུམ་གྱི་གནས་སུ་ཆ་ཆ་སི་ལམ་པ་གཅིག་པོ་སྟན་མཁན་པོ་གཅིག་པོ་དེ་ན་འགྲུལ་མཁན་པོ་སོང་སྟེ་ཡང་རང་སྐྱེ་རབས་སྐྱེ་བ་ཕྱི་མ་རྣམས་སུ་ངན་སོང་གི་གནས་ས་ཆ་མ་ཟད་རང་གི་ཡམ་དོན་ན་ཉེ་འཁོར་ན་ཡོད་མཁན་ནི་དེ་ནས་ཕ་མིང་བུ་སྲིང་གཉེན་དྲུང་པོ་ཚང་མ་ཡང་འོ་ངན་སོང་དམྱལ་བ་ཡི་དྭགས་དུད་འགྲོའི་གནས་སུ་ཁྲིད་དེ་ཁྱེར་ཆ་སི་ལས་པོ་ང་ཏང་རང་ནང་རང་སྐྱོན་ཅིག་སོང་སྟེ་ནོག་ད་འོ་ཟུག་བཅོ་ན། སོང་པ་སང་ན་ང་ཏང་ནམ་སང་འོ་ད་བདེན་པ་ཧ་ལེ་དགྲར་འཛིན་གྱི་རྣམ་པར་རྟོག་པ་སངས་མི་རྒྱ་བའི་སེམས་ཅན་ཐམས་ཅད་ལ་འོ་དེ་ནས་སེམས་ཅན་ཐམས་ཅད་མར་མཉམ་པར་ཤེས་དགོས་གསུང་ཅེས་སི་ཚིག་ཀུན་ཧ་ཅང་ཚིག་ཟབ་མོ་ཡིན་ཀྱག་ད་ལེ། འོ་ད་དེ་ན་ཙོགས་ལ་ཐ་མལ་གྱི་རྣམ་པར་རྟོག་པས་སངས་མི་རྒྱ་བའི་སེམས་ཅན་ཐམས་ཅད་ཡི་དམ་གྱི་ལྷར་མཉམ་པར་ཤེས་དགོས། འོ་ད་ང་ཏང་སེམས་ཅན་ཐ་མལ་གྱི་སྣང་ཞེན་པོ་ལྡོག་པ་ཞིག་ང་ཏང་སྔགས་ཀྱི་སྐབས་ཀུན་ལ་འོ་ད་ཐ་མལ་གྱི་སྣང་ཞེན་ལྡོག་མ་ཉན་ན་ཨེ་ནི་ང་ཏང་ད་ཡི་དམ་གྱི་ལྷ་ག་ཟུག་ཞིག་སྒོམ་ཉན་ན་དེ་སྒོམ་ཉན་ཅེས་ཁོ་རང་མེད་ཀྱག་ལེ། ཐ་མལ་གྱི་སྣང་ཞེན་ལྡོག་ཅེས་པོ་ཧ་ཅང་གལ་ཆེན་མོ་ཀྱག་ཡིན་ནའང་ད་འདི་ཀུན་ཚིག་རྩ་བིག་མཐོན་པོ་ནོག་ཡིན་ན་ངས་འདི་ས་བཅད་རྒྱས་པ་མི་ཞུ། དེ་ན་ཙོགས་ལ་མཚན་མའི་རྣམ་པར་རྟོག་པ་སངས་མི་རྒྱ་བའི་སེམས་ཅན་ཐམས་ཅད་ཆོས་ཉིད་སྟོང་པ་ཉིད་དུ་མཉམ་པར་ཤེས་དགོས་ཟེར་པོ་ད་འདི་ཀུན་ན་ང་ཏང་སྟོང་ཉིད་ཀྱི་སྤེ་ར་ཞལ་ལྟ་སལ་ཏེ་ནོག་འོ་དེ་སོང་པ་སང་ན་ང་ཏང་ད་མཚན་འཛིན་གྱི་རྣམ་པར་རྟོག་པ་སངས་རྒྱ་ས་མ་ནོག་ཡིན་པ་སང་ན་ཆོས་ཐམས་ཅད་རང་བཞིན་གྱིས་བདེན་པར་མ་གྲུབ་པའམ་ཆོས་ཐམས་ཅད་རང་ངོས་ནས་མ་གྲུབ་པའི་འོ་དེ་ནི་ན་ག་ས་ང་ཏང་ཚུལ་བོ་ཤེས་ཏེ་འོ་དེ་ལམ་མི་ཀ་ན་བསམ་བློ་བཏང་ཉན་ན་ཨེ་ནི་ང་ཏང་ཆོས་ཐམས་ཅད་འོ་ད་ཆགས་པ་དང་སྡང་བའི་ཡུལ་མ་ཡིན་མཁན་པོ་ཤེས་ཏེ་ཨེ་ནི་ཉོན་མོངས་པ་སྐྱེ་ཅེས་པོ་བཀག་མཁན་པོ་ཅིག་ཨེ་ནི་དེ་ཀ་ན་ཉོན་མོངས་པའི་དབང་དུ་སོང་སྟེ་ལས་བསགས་ཅེས་པོ་ང་ཏང་རང་བཞིན་གྱིས་ཁོ་རང་འགག་ཆེད་ཀྱག་ལེ། འོ་སོང་པ་སང་ན་ད་དེ་རིང་འོ་ད་ང་ཏང་སློབ་ཚན་པའི་ནང་འོ་བྱམས་སྙིང་རྗེ་འོ་དོན་དག་སྙིང་རྗེ་གཞན་ལ་སྒོམ་ཅེས་པོ་ཙམ་ཞིག་ཁག་ཆེན་མོ་ཡིན། སྙིང་རྗེ་སྒོམ་ཉན་ན་འོ་བདེན་པ་ད་སེམས་ཅན་ཐམས་ཅད་ལ་ཉེ་རིང་མེད་པ་ཨེ་ནི་ག་སྡུག་བསྔལ་དང་བྲལ་ན་བདེ་བ་དང་འཕྲད་ན་བསམ་འོ་ད་དེ་ནང་སྙིང་རྗེ་འོ་ཁྱེད་དེ་ན་སྡུག་བསྔལ་དང་བྲལ་འདོད་ཀྱི་ འོ་ང་ཏང་བཅོས་མ་མ་ཡིན་པའི་བསམ་བློ་ཞིག་ང་ཏང་སྙིང་རྗེ་ཞུས་པ་སང་ན་ང་ཏང་སང་འོ་ད་སྙིང་རྗེ་དག་ས་རང་རྒྱལ་སྲས་བྱང་ཆུབ་སེམས་དཔའ་ངོ་ནས་སྙིང་རྗེ་ནང་བཞིན་ཅིག་སྒོམ་ཉན་ན་མེད་ན་དེ་དང་ཆ་འདྲ་བ་ཞིག་དེ་དང་འོ་ཟུར་ཙོག་ཙོག་རེ་ང་ཏང་བསམ་བློ་བཏང་ན་ཉན་ཅེས་ཡོད་དེ་ནོག་ལེ། ཨེ་ནི་ཀུ་ལེ་ཀུ་ལེ་ང་ཏང་བསམ་བློ་བཏང་བཏང་བཏང་བཅུག་ན་བློ་གོམས་པའི་རྗེས་སུ་འགྲོ་བ་རྟེན་འབྲེལ་གྱི་ཆོས་ཉིད་ཡིན་པའི་ཕྱིར་གསུངས་ཀ་ནང་བཞིན་ཅིག་འོ་བསམ་བློ་ལ་གོམས་གཤིས་ཐེབས་གོམས་གཤིས་ཐེབས་གོམས་གཤིས་ཐེབས་ན་བན་ཆེ་ཁོ་ལྷ་མོ་ཆ་ཆ་ཡོད་དེ་ནོག་ལེ། དེ་ན་ཙོགས་ལ་སྤྱོད་འཇུག་ཀུན་ནི་ན་གོམས་ཏེ་སླ་བར་མ་གྱུར་པའི་དངོས་དེ་གང་ཡང་ཡོད་མ་ཡིན་གསུངས་ཏེ་ཡོད་དེ་ནོག་ལེ། འོ་གོམས་གོམས་གོམས་ན་ཅི་དང་ཅི་ཞིག་ཡིན་ན་ལྷ་མོ་ལྷ་མོ་ལྷ་མོ་འགྱུར་ཅེས་ཡོད་དེ་ནོག་ལེ། འོ་སོང་པ་སང་ན་འོ་དེ་ནས་ང་ཏང་འོ་དེ་ཞུས་ཏེ། ཨེ་ནས་སོང་པ་སང་ན་ད་དེ་རིང་ངི་ཀ་ང་ཏང་ཚང་པོ་ཡིན། སོང་པ་སང་ན་ཚང་མ་ལ་ཐུགས་རྗེ་ཆེ།